ယၢၼ်ႇၼႃႇၶႃႈ ၼွင်ႉယၢၼ်ႇ ၸႂ်ႈၶႃႈၼေႃႈ။ วิวัชชันตุ สัพพะโรโค วินัสสะตุ มา เต ภะวัตวันตะรา တႄႉမၼ်း ပီႈၼွင်ႉတႆး ၵၢမ်ႇယွတ်ႈ ၵၢမ်ႇၸႅတ်ႈယွတ်ႈ ၸႅတ်ႈယွတ်ႈ ၸႃႉၵူၼ်းၼႆႉ ပီႈၼွင်ႉၼႆႉ။ ပႃးထၢၼ်ႇပႃး လႆႈၵေႃႈ။ ၽြႃးလူင်ၽႃ ၽြႃးလူင်ၽႃ မီးၼႆ ၽြႃးလူင်ၽႃ မႃးၼႆႉၵေႃႈ ၽြႃးလူင်ၽႃ ၵဵပ်းဝႆႉ ၽြႃးၵူၼ်းၵေႃႈမႃး ၵေႃႈၸၢင်ႈတၢင်းလင်တိတ်းၼႃႇ ၽြႃးလူင်ၽႃၼႃႇ။ ၽြႃးလူင်ၽႃ ပီႈၼွင်ႉတႆးႁဝ်းၼႆႉ ၸၢႆးၼၼ်ႉၼေႃႈ ၽြႃးလူင် မၼ်းတၢင်းလင်တိတ်း ၽြႃးလူင်ၽႃ ပေႃႈႁဝ်းတၢင်းၼႃႈ ၽြႃးၸမ်ႉ ပီႈၼွင်ႉတႆးႁဝ်း ၼႆႉ ၸၢႆးၼႆႉၼေႃႈ ၽြႃးလူင်တၢင်းလင်တိတ်းပႆၼွႆႉ။ ပီႈၼွင်ႉတႆးႁဝ်းၼႆႉ ၸၢႆးၼႆႉၼေႃႈ။ ဝၼ်းၼႆႉ ၽူႈလူင်ၼႆႉ ၵေႃႈၼႃႇ ပေႃးဝႃႈ ၽူႈလူင်ပဵၼ်ၵႃႈလႆႈၵေႃႈၼႃႇၶႃႈ။